መጽሐፈ ነገሥት ራብዕ ምዕራፍ 14። ወአመ ካልእት ዓመተ መንግሥቱ ለዮአስ ወልደ ዮአክስ ንጉሠ እስራኤል ነግሠ አሜስያስ ወልደ ኢዮአስ ንጉሠ ይሁዳ። ወ25 ክረምቱ አመ ይነግሥ ወ29 ክረምተ ነግሠ በኢየሩሳሌም። ወስማ ለእሙ ዮአድም እንተ እምኢየሩሳሌም። ወገብረት ጽድቀ በቅድመ አዕይንቲሁ ለእግዚአብሔር ወባሕቱ አኮ ከመ ዳዊት አቡሁ። ወኵሎ ዘከመ ገብረ ኢዮአስ አቡሁ ገብረ ወአብያተ አማልክትሰ ኢያሰሰለ። ወሕዝብኒ ህየ ዓዲሆሙ የዐጥኑ ወይሠውዑ ውስተ አብያተ አማልክት። ወሶበ ጸንዐት መንግሥቱ ቀተሎሙ ለአግብርቲሁ ዘቀተልዎ ለአቡሁ ወለደቂቆሙሰ ለእለ ቀተልዎ ኢቀተሎሙ። እስመ ከማሁ ጽሑፍ ውስተ መጽሐፈ ሕጉ ለሙሴ ዘከመ አዘዘ እግዚአብሔር ወይቤ ኢይመውቱ አበው በጌጋየ ውሉዶሙ ወኢይመውቱ ውሉድ በጌጋየ አበዊሆሙ ኵሉ በጌጋየ ዚአሁ ይመውት። ወውእቱ ቀተሎሙ ለኤዶም በቄሜላህ እልፈ ብእሴ ወበጽሐ እስከ ጸወኖሙ እንዘ ይትቃተሎሙ። ወሰመያ ስማ ቶቶሄል ለይእቲ መካን እስከ ዮም። ወእምዝ ፈነወ አሜስያስ ሐዋርያተ ኀበ ዮአስ ወልደ ዮአክስ ወልደ ኢዩ ንጉሠ እስራኤል እንዘ ይብል ነዓ ንትረአይአ ገጽአ በገጽአ። ወለአከ ዮአስ ንጉሠ እስራኤል ኀበ አሜስያስ ንጉሠ ይሁዳ እንዘ ይብል አቃኒአ ዘውስተ ዕፀ ሊባኖስአ። ለአከ ኀበ ዕፀ ቄድሮስአ ዘውስተ ሊባኖስ እንዘ ይብል ሀቦአ ለወልድየአ ወለተከአ ትኩኖ ብእሲተ። ወመጽኡአ አራዊተ ገዳምአ በውስተ ሊባኖስአ ወኬድዎአ ወቀተልዎአ ለአቃኒአ እስመ ቀተልኮሙኑ ለኤዶምያስአ አዕበይከ ልበከ ወትዜሃርአ ገቢረከአ ውስተ ቤትከ። ለምንትአ ትትዔበይአ በእከይከ እንዘ ሀለውክሙአ ትደቁአ አንተኒአ ወይሁዳኒአ ምስሌከአ። ወአበየ ሰሚዐ አሜስያስ ወዐርገ ዮአስ ንጉሠ እስራኤል ወተራከበ ምስለ አሜስያስ ንጉሠ ይሁዳ በቤተ ሳሚስ በምድረ ይሁዳ ወተረአዩ ገጸ በገጽ። ወወድቁ ይሁዳ ቅድመ እስራኤል ወጐዩ ወአተዉ አብያቲሆሙ። ወለአሜስያስ ወልደ ኢዮአስ አኀዞ ዮአስ ንጉሠ እስራኤል በቤተ ሳሚስ ወአእተዎ ውስተ ኢየሩሳሌም ወሰቀሎ ውስተ አረፍተ ኢየሩሳሌም ውስተ አንቀጸ ኤፍሬም ወእምህየ እስከ አንቀጸ ማእዘንት 400 በእመት። ወነሥአ ወርቀ ወብሩረ ወኵሎ ንዋየ ዘተረክበ ውስተ ቤተ እግዚአብሔር ዘውስተ መዝገበ ቤተ ንጉሥ። ወነሥአ ደቀ ፈላስያነ እለ ተደመሩ ምስሌሁ ወተመይጠ ወአተወ ሰማርያ። ወተረፈ ነገሩ ለዮአስ ወኵሉ ኃይሉ ወዘከመ ተቃተለ ምስለ አሜስያስ ንጉሠ ይሁዳ ናሁ ጽሑፍ ውስተ መጽሐፈ ኖባያቲሆሙ ለነገሥተ እስራኤል። ወተወሰከ ዮአስ ኀበ አበዊሁ ወተቀብረ ውስተ ሰማርያ ምስለ ነገሥተ እስራኤል ወነግሠ ኢዮርብዓም ወልዱ ህየንቴሁ። ወሐይወ አሜስያስ ወልደ ኢዮአስ ንጉሠ ይሁዳ እምድኅረ ሞተ ዮአስ ወልደ ዮአክስ ንጉሠ እስራኤል 15 ዓመተ። ወተረፈ ነገሩ ለአሜስያስ ወኵሉ ዘገብረ ናሁ ጽሑፍ ውስተ መጽሐፈ ኖባያቲሆሙ ለነገሥተ ይሁዳ። ወዐለውዎ ማዕሌተ ሰብአ ኢየሩሳሌም ወተኀጥአ እምህየ ውስተ ለኪሶ። ወለአኩ ወተለውዎ ኀበ ለኪሶ ወቀተልዎ በህየ ወጸዐኑ በድኖ ላዕለ አፍራስ ወቀበርዎ ውስተ ኢየሩሳሌም ምስለ አበዊሁ በሀገረ ዳዊት። ወአኀዝዎ ኵሎሙ ሰብአ ይሁዳ ለዓዛርያስ አሜሃ እንዘ 16 ዓመቱ ወአንገሥዎ ህየንተ አሜስያስ አቡሁ። ወውእቱ ሐነጻ ለኤላም ወአስተጋብኣ ለይሁዳ እምድኅረ ተወሰከ ንጉሥ ኀበ አበዊሁ። ወአመ 15 ዓመተ መንግሥቱ ለአሜስያስ ወልደ ኢዮአስ ንጉሠ ይሁዳ ነግሠ ኢዮርብዓም ወልደ ዮአስ ለእስራኤል በሰማርያ 41 ዓመተ ነግሠ። ወገብረ እኩየ ቅድመ እግዚአብሔር ወኢኀደገ ኵሎ ኃጢአቶ ለኢዮርብዓም ወልደ ናባጥ ዘአስሐቶሙ ለእስራኤል። ወውእቱ አቀመ ደወሎሙ ለእስራኤል እምፍኖተ ኤማት እስከ ባሕር ዘዐረብ በከመ ይቤ እግዚአብሔር አምላከ እስራኤል ዘከመ ነበበ በእደ ገብሩ ዮአስ ወልደ አማቴ ነቢይ ዘውስተ ጋድ ዘኮቤር። እስመ ርእየ እግዚአብሔር ሕማሞሙ ለእስራኤል መራረ ፈድፋደ ወውኅዱሂ ወተገድፉሂ ወኀጥኡ ዘይረድኦሙ። ወኢነበበ እግዚአብሔር ከመ ይደምስስ ዘርኦሙ ለእስራኤል እምታሕተ ሰማይ ወአድኀኖሙ በእደ ኢዮርብዓም ወልደ ዮአስ። ወተረፈ ነገሩ ለኢዮርብዓም ወኵሉ ዘገብረ ወኵሉ ኃይሉ ወኵሉ ፀብኡ ወዘከመ አስተጋብኣ ለኤማት ወለደማስቆ ወለሄማት ዘይሁዳ ለእስራኤል ናሁ ጽሑፍ ውስተ መጽሐፈ ኖብያቲሆሙ ለነገሥተ እስራኤል። ወሰከበ ኢዮርብዓም ምስለ አበዊሁ ነገሥተ እስራኤል ወነግሠ ዘካርያ ወልዱ ህየንቴሁ።